ແຕ່ວ່າລົດຢູ່ເບື້ອງພຸ້ນ. ສະບາຍດີພີ່ນ້ອງ ຕອນນີ້ເຮົາກໍມາຄິວລົດຢູ່ແປດລິ້ວເນາະ. ມີເພງເດ້. ສະຫວັດດີຄັບ ຜົມ ນົນ ຄົງຢ້ຽມ ຂໍຝາກອັລບັ້ມໃໝ່ ໄວ້ໃຫ້ແຟນເພງທຸກທ່ານຊ່ວຍສະໜັບສະໜູນ ແລະ ເປັນແຮງໃຈ ຄົນຫຼາຍເນາະ ເຂົ້າກັບກ່ອນສົງການ ແລະ ກຳລັງໃຈຈາກແຟນໆຕະຫຼອດໄປ. ຜົມ ຄັບຜົມ ໄປຄັບ. ໄດ້ເສຍແລ້ວເນາະ ຄ່າໄຟກໍຍັງເສຍແພງເລີຍ. ຮອດຄິວລົດແລ້ວພີ່ນ້ອງ ຂອງເຍາະ. ນີ້ເອົາຫຍັງ? ໂອ້ຍ ລະວັງເດີ. ຕົວລົດນະພີ່ນ້ອງ. ໄປ ມາຮອດ. ລືມເອົາຜ້າອັດປາກ. ຢູ່ໃນຖົງຫັ້ນເດ້. ໃນຖົງບໍ່? ຈະເອົາໃສ່ບໍ່? ຕອນນີ້ກະໃຫ້ຕິກນ້ອງເພິ່ນຂົນໄປເທື່ອລະເປົາເນາະພີ່ນ້ອງເນາະ ເພາະວ່າເພິ່ນໃຫ້ເອົາຂອງເຂົ້າໄປຊັ່ງນ້ຳໜັກເນາະ ບໍ່ຮູ້ວ່າຊິເສຍຄ່າຂອງເທົ່າໃດ. ແຕ່ວ່າການເດີນທາງຂອງເຮົາມື້ນີ້ກະຄື ນ້ອງຫຼ້າອອກມາຈາກຫໍເນາະ ບໍ່ທັນໄດ້ຈ່າຍຫຍັງເລີຍພີ່ນ້ອງ ໄປແຈ້ງເຈົ້າຂອງຫໍວ່າຈະຍ້າຍອອກມື້ນີ້ ແລ້ວກະເພິ່ນມາຄິດຄ່ານ້ຳຄ່າໄຟເຮົາໄປ ນ້ອງຫຼ້າຢູ່ມາກະໄດ້ປະມານ 10 ວັນເນາະ ເພາະວ່າເພິ່ງຈ່າຍຄ່າຫ້ອງຄ່ານ້ຳຄ່າໄຟຂອງເດືອນກ່ອນໄປໃນວັນທີ 5 ມື້ກີ້ນີ້ເນາະ. ມື້ນີ້ກະວັນທີ 15 ເຮົາໄປແຈ້ງອອກ ແລ້ວເພິ່ນກະມາຄິດຄ່ານ້ຳຄ່າໄຟອີກ 900 ປາຍພີ່ນ້ອງ ເກືອບພັນ ກະຊັອກຢູ່ເນາະ ແຕ່ວ່າບໍ່ເປັນຫຍັງເນາະ ເພາະວ່າເຮົາຈະຍ້າຍອອກແລ້ວ ແລ້ວກະມາຕໍ່ໃສ່ ເອົາເຄື່ອງມາ ອອກມາແຕ່ທີ່ທຳງານເນາະ ມາຫາສະຖານີລົດຢູ່ນີ້ກະເບິດຢູ່ 400 ພີ່ນ້ອງ ເພິ່ນຄິດຄ່າລົດເຮົາ 400 ແຕ່ວ່າຍັງບໍ່ຮູ້ວ່າຄ່າຂອງທີ່ຈະຂຶ້ນລົດ ຈະນັ່ງລົດທົວໄປລົງຢູ່ທີ່ມຸກດາຫານວ່າຈະເບິດເທົ່າໃດພີ່ນ້ອງ ດຽວມາລຸ້ນກັນ. ຕອນນີ້ເຮົາກໍຍັງລໍລົດເນາະພີ່ນ້ອງ ກະລົດອອກກະ 2 ທຸ່ມເຄິ່ງ. ຕອນນີ້ເຮົາກຳລັງຍ່າງໄປຊື້ເຂົ້າ ໄປຊື້ເຂົ້າຢູ່ທີ່ເຊເວັ່ນເນາະພີ່ນ້ອງ ໄປຊື້ເຂົ້າກິນກ່ອນ ເພາະວ່າ 6 ໂມງ 7 ໂມງແລ້ວ ຮອດເວລາກິນເຂົ້າແລ້ວ. ຕິງໜອງ ຕິງໜອງ. ໄດ້ແລ້ວພີ່ນ້ອງ ເຂົ້າກ່ອງໜຶ່ງ ກ່ອງໜຶ່ງເຮົາຈະກິນສອງຄົນ. ນັ່ງໃສ ນັ່ງພີ້ ກ່ອງໜຶ່ງກິນສອງຄົນ. ໄດ້ກິນເຂົ້າເນາະ ຊື້ເຂົ້າເຊເວັ່ນ ໄປຖ່າຍນະ ຈັບກ້ອງໃຫ້. ດຽວມາແກະເຂົ້າເນາະພີ່ນ້ອງ ຫົວຫຍຸ້ງຫົວຫຍອງ ພັດລົມພັດແຮງ. ມາພີ່ນ້ອງກິນເຂົ້າ. ຂວງຈານດຽວ ຈະແບ່ງກັນກິນຄົນລະເຄິ່ງເນາະ. ຢູ່ນອກຊິອາກາດດີກວ່າ ຢູ່ໃນຫັ້ນໜາວ ເຈັບຫົວ ແອແຮງ. ວ້າວ ຮ້ອນເລີຍ ຫຼາຍແທ້ເນາະ. ໃສ່ບໍ່ແຈ່ວນ້ຳປາ? ໃສ່ ຫົວໃສ່ເລີຍເນາະ. ແມ່ນ. ເຂົ້າໄກ່ທອດກະທຽມ. ໃສ່ເບິດບໍ່? ເບິດເນາະ. ມື້ນີ້ເບິດມື້ຫາກະເຂົ້າຊິຕົກທ້ອງເດ້ພີ່ນ້ອງ. ເບິດມື້ຫາກະກິນເຂົ້າເນາະ ມື້ເຊົ້ານີ້ກະກິນກ໋ວຍຕຽວ. ຕອນ ອນນີ້ກະມາຊື້ຂອງເມືອຝາກເມືອຕ້ອນເດັກໆເນາະ ເຕັມລໍ້ເລີຍເນາະຕິງນ້ອງ. ນີ້ມາຕ້ອນເດັກໆ ມາຕ້ອນລູກຕ້ອນຫຼານເນາະ. ພີ່ນ້ອງ ເອົາເຄື່ອງເອົາຂອງຊື້ປີ້ລົດຕຽມຂ້າມສະຫວັນນະເຂດແລ້ວ ເຮົາກໍຈະມາກິນເຂົ້າເນາະ. ເມືອເຮົາ 15 ບາດ ເຕັມໜ່ວຍ 100 ຈ້າ. ມາມື້ນີ້ກໍມີໄຂ່ລູກ. ເຂົ້າໄປນັ່ງໃນພຸ້ນບໍ? ນັ່ງໄດ້ເລີຍຈ້າ. ເອົາເຂົ້າປຽກຄົນລະຖ້ວຍ. ເຂົ້າປຽກ ພິເສດທຳມະດາລະ? ທຳມະດາຈ້າ. ທຳມະດາ. ອ້າວ ພີ່ນ້ອງ ບໍ່ທັນຮອດລາວ ເຮົາກໍໄດ້ກິນເຂົ້າປຽກກ່ອນແລ້ວເນາະ. ເຮົາຈະມາກິນເຂົ້າປຽກຢູ່ທີ່ມຸກດາຫານມື້ນີ້. ດຽວມາລອງຊີມເບິ່ງ. ນັ່ງໃສກໍໄດ້ ນັ່ງນີ້ກໍໄດ້. ລອງຊີມເບິ່ງເຂົ້າປຽກ ເຂົ້າປຽກຢູ່ຝັ່ງໄທເນາະ. ຕອນນີ້ເຮົາຍັງຢູ່ມຸກດາຫານ. ເອົາເຄື່ອງເອົາຂອງຂຶ້ນລົດແລ້ວ ຖືວ່າເຮົາເສຍຄ່າຂອງມາກໍຄືເບິດ 1,600 ເນາະ ສະເພາະເທົ່າແຕ່ຄ່າຂອງພີ່ນ້ອງ. ເພາະວ່າຕັ້ງແຕ່ແປດລິ້ວມາຫາມຸກດາຫານ ເສຍໄປແລ້ວ 1,000 ແລ້ວກະແຕ່ນີ້ຂ້າມໄປຝັ່ງລາວ ມຸກດາຫານຂ້າມໄປຝັ່ງລາວ ເພິ່ນເອົານຳ 600 ເນາະ. ປົກກະຕິເພິ່ນຈະເກັບຊິ້ນລະ 100 ແຕ່ວ່າອັນເຄື່ອງນ້ອງຫຼ້າມີເກົ້າຖົງ ເກົ້າຢ່າງເນາະ ທັງກະເປົາເຄື່ອງແມ່ນຫຍັງ ແລ້ວເພິ່ນເອົານຳ 600 ເນາະ. ກໍຖືວ່າຄ່າໃຊ້ຈ່າຍຫຼຸດຜ່ອນໄປໜ້ອຍໜຶ່ງເນາະ ພໍໄດ້ເຫຼືອເງິນໄວ້ກິນເຂົ້າປຽກອີກເນາະ. ພີ່ນ້ອງໜ້າໂຊມເລີຍ ໜ້າມືດແທ້. ໜ້າໂຊມ. ກິນນ້ຳກ່ອນເດີພີ່ນ້ອງ ຄໍແຫ້ງ. ເອົາບໍ່ໂຄກ? ບໍ່ກິນນະ ໂຄກນ້ຳອັດລົມ. ຄືດຳ. ດຳ. ດຽວຖ້າເບິ່ງໜ້າຕາເຂົ້າປຽກນຳກັນພີ່ນ້ອງ. ມາແລ້ວພີ່ນ້ອງ ເຂົ້າປຽກ. ເຂົ້າປຽກ ເຂົ້າປຽກຈ້ະ. ປຸງກ່ອນເນາະ. ເອີຍ ຊຽວກິນແລ້ວຈັກໜ້ອຍລົດເຂົາອອກ. ຄືບໍ່ມີຊີ້ນເນາະ ທຳມະດາ. ຊີ້ນກໍຄືກວຍຈັບຢູ່. ນີ້ເດ້ສາຊີ້ນນີ້. ທັງນ້ຳຊຸບແຊບເດີເຮີ້ຍ. ແມ່ນບໍ່ ທຸ່ມໄຂ່ ແມ່ນບໍ່ ທຸ່ມໄຂ່ ອັນເຮີ້ຍ ເຮີ້ຍ. ແລ້ວ. ຄືບໍ່ເອົາບ່ວງຊັ້ນ ບໍ່ເຮັດ. ຮະ ບໍ່ໃຊ່ນະ. ເຜັດບໍ່? ເຜັດນະ. ເຂົາບໍ່ສຸກເນາະ ເຮັດອັນນີ້. ອັນນີ້ເຂົາບໍ່ສຸກເນາະ ເຂົາບໍ່ສຸກ. ໄຂ່ສຸກຢູ່. ສາມລໍ້ບ່ອນພູລາພາເຮົາໄປອັນແມັກໂຄ ລາວກໍຈົບຢູ່ເນາະ ໄປຂົນມາໃຫ້ ລາວບໍ່ໄດ້ຄິດເງິນນຳເນາະ. ບໍ່ໄດ້ຖ່າຍເອົາບັນຍາກາດການເດີນທາງໃຫ້ເບິ່ງ ພີ່ນ້ອງເອີຍ ເມົາລົດ ລົງລົດເປັນຫຍັງຊ່ວງ ໄດ້ນັ່ງທ້າຍລົດເກີນໄປເນາະ ກໍເລີຍເມົາ. ບໍ່ມີໝາກນາວ ກໍບໍ່ກັດບໍ່ກະປິ. ໃຫ້ຂ້ອຍນັ່ງພຸ້ນໄໝ? ຂຶ້ນລົດພີ່ນ້ອງ. ຂຶ້ນແຕ່ລົດ ຂຶ້ນແຕ່ລົດທັງວັນເລີຍ. ຕຽມຕົວອອກຈາກມຸກດາຫານ ຂຶ້ນປຸບເມົາປັບ ລົດບໍ່ທັນອອກ ເມົາແຕ່ລົດ. ຄືຢາກແດດເນາະ ນັ່ງຟັງ. ບັດລົດອອກມາກໍບໍ່ແດດ ມັນຊິແດດເບື້ອງຕົ້ນ. ແມ່ນຈະວ່າ